መጽሐፈ ነገሥት ካልእ ምዕራፍ 16። ወዳዊትኒ ኀለፈ እምነ ሩዓት ሕቀ ወናሁ ሲባ ገብረ ሜምፊቦስቴ ቅድሜሁ ወክልኤቱ አእዱግ ጽዑናን ምስሌሁ ወላዕሌሆሙ 200 ኅብስት ወ100 ዐጽቀ ዘቢብ ወ100 ዘተመርት ወኔባል ዘወይን። ወይቤሎ ንጉሥ ለሲባ ምንትኑ ዝንቱ ለከ? ወይቤ ሲባ አእዱግ ወተመርት ለሲሳየ ደቁ ወወይንኒ ከመ ይስተዩ እለ ደክሙ በሐቅል። ወይቤሎ ንጉሥ አይቴኑ ውእቱ ወልደ እግዚእከ? ወይቤሎ ሲባ ለንጉሥ ናሁ ይነብር ውስተ ኢየሩሳሌም ወይብል ዮም ያገብኡ ሊተ ቤተ እስራኤል ወመንግሥተ አቡየ። ወይቤሎ ንጉሥ ለሲባ ናሁ አግባእኩ ለከ ኵሎ ዘሜምፊቦስቴ። ወሰገደ ሲባ ወይቤ ረከብኩ ሞገሰ በቅድመ አዕይንቲከ እግዚእየ ንጉሥ። ወበጽሐ ዳዊት ንጉሥ ኀበ ብርህም ወናሁ ብእሲ ዘይወፅእ እምህየ ዘእምዘመደ ቤተ ሳኦል ወስሙ ሳሚ ወልደ ጌራ። ወወፅአ ወእንዘ የሐውር ይረግሞ ወይዌግሮ በአእባን ለዳዊት ወኵሉ ሕዝብ ሀለዉ ምስሌሁ ወኵሎሙ ኃያላን እምየማኑ ወእምፀጋሙ ለንጉሥ የሐውሩ። ወከመዝ ይብል ሳሚ እንዘ ይረግሞ ፃ ፃ ብእሴ ደም ወብእሲ ዐማፂ ፈደየከ እግዚአብሔር በኵሉ ደሙ ለቤተ ሳኦል እስመ ነገሥከ ህየንቴሁ ወአግብኣ እግዚአብሔር ለመንግሥትከ ውስተ እደ አቤሴሎም ወልድከ ወአንተሰ ግባእ ውስተ እኪትከ እስመ ብእሴ ደም አንተ። ወይቤሎ አቢሳ ወልደ ሶርሃም ለንጉሥ ለምንት ይረግሞ ለእግዚእየ ንጉሥ ዝንቱ ከልብ ምዉት እዕዱኑ ወእምትር ርእሶ። ወይቤሎ ንጉሥ ሚ ሊተ ወሚ ለክሙ ደቂቀ ሶርያ ኅድግዎ ለዝንቱ ይርግመኒ እስመ ከማሁ ይቤ እግዚአብሔር ይርግምዎ ለዳዊት ወመኑ የአምር ዘይገብር ዝንቱ። ወይቤሎሙ ዳዊት ለአቢሳ ወለኵሎሙ ደቁ ናሁ ወልድየ ዘወፅአ እምሐቌየ የኀሥሣ ለነፍስየ ወዝንተኑ ይእዜ ወልደ ኢያሚኒ ታነክሩ ኅድግዎ ይርግመኒ እስመ ከማሁ ይቤ እግዚአብሔር ዮጊ ይሬኢ እግዚአብሔር ሕማምየ ወይፈድየኒ ሠናያተ ህየንተ መርገም ዘዚአሁ ዮም በዛቲ ዕለት። ወሖሩ ዳዊት ወሰብኡ ፍኖቶሙ ወሳሚሰ የሐውር በገቦ ደብር እንተ ቅሩቡ ወእንዘ የሐውር ይረግሞ ወይዌግሮ በአእባን እመንገለ ገቦሁ ወይዘሩ መሬተ ላዕሌሁ። ወበጽሐ ንጉሥ ወኵሉ ሕዝብ ድኩማኒሆሙ ህየ ወአዕረፉ። ወአቤሴሎምሰ ወኵሉ ሰብኡ ቦኡ ውስተ ኢየሩሳሌም ወአኪጦፌልኒ ምስሌሆሙ። ወሶበ በጽሐ ኩሲ ካልኡ ለዳዊት ኀበ አቤሴሎም ይቤሎ ኩሲ ለአቤሴሎም ሕየው አበ ነጋሢ። ወይቤሎ አቤሴሎም ለኩሲ ዝንቱኑ ውእቱ ምሕረትከ ለምንት ኢሖርከ ምስለ ካልእከ? ወይቤሎ ኩሲ ለአቤሴሎም አኮኑ ኪያከ ኀረየ እግዚአብሔር ወዝንቱኒ ሕዝብ ወኵሉ ሰብአ እስራኤልሰ ለከ ንሕነ ወምስሌከ ንሄሉ ወለመኑ አነ እትቀነይ ዳግመ እንከ እንበለ ቅድመ ወልዱ በከመ ተቀነይኩ ቅድመ አቡከ ከማሁ እሄሉ ምስሌከ። ወይቤሎ አቤሴሎም ለአኪጦፌል ምክሩ ምክረ ዘንገብር። ወይቤሎ አኪጦፌል ለአቤሴሎም ባሕ ኀበ ዕቁባቲሁ ለአቡከ እለ ኀደጎን ይዕቀባ ቤቶ ወይስምዑ ኵሎሙ እስራኤል ከመ አስተኀፈርኮ ለአቡከ ወይጸንዕ እዴሆሙ ለኵሎሙ እለ ሀለዉ ምስሌከ። ወተከሉ ሎቱ ደብተራ ለአቤሴሎም ላዕለ ናሕስ ወቦአ አቤሴሎም ኀበ ዕቁባተ አቡሁ እንዘ ይሬእዩ ኵሉ እስራኤል። ወምክሩ ለአኪጦፌል እንተ ይመክሮሙ እምቀዳሚ መዋዕል በከመ ውፁእ ውእቱ እምቃለ እግዚአብሔር ከማሁ ኵሉ ምክሩ ለአኪጦፌል በኀበ ዳዊትኒ ወበኀበ አቤሴሎምኒ።